መርሐባ ብኩም ሓይሳም ወሓይሳት መተቅብለት ቴሌቪዝዮን ኤረትርያ በርናምጅ ቴራብ። ዲእሊ ናይ ዮም ምዕል በርናምጅና ሐዲስ ጋሻ እንዴ ጸበጥና ማጽኣምኩም ሀሌና። ናይ ዮም ምዕል ጋሻና ርኢስ እትሓድ ፈናኒን ኤረትርያ እስታዝ መሐመድ ዑስማን ቱ። ዲብ ክልኤ ርእስ እንዴ ረከዝና ምስሉ እግል ንህደግ ቱ። ለአወለይት ርእስ እትሊ ወክድ እሊ ሸባባት ዲብ ድጉም ናይላ ፈናተ ሐልየት ናይ በዲር ምን ገብእ፣ ናይ ሰውረት ምን ገብእ፣ እተ ክምሰልሁመ ናይ እብ ሐያቶም ለህለው ፈናኒን ድጉም ለአወለይት ርእስና ተ። ካልአይት ህዬ ምልክየት ናይ ፍክር ዲብ ፈን ከሆ ትመስል ምስልና ለገይስ ዲቡ፣ ዲብ ሸባብ ለረከዘ ዲቡ እግል ንህደግ ቱ። መርሐባ ብካ እስታዝ መሐመድ ዑስማን። ለአወለይት ሰኣልዬ፣ ድጉም ሕላይ አው ሕላይ ለደግም ነፈር ሰልፍ ሚ ቀዋኒን እግል ለአትምም ብድዩ? አው ህዬ አይ ሻብ ናይ ለገአ ልግባእ ፈናን ለሀላ ምን ገብእ፣ ለሞተ ምን ገብእ፣ ናይ ታሪክ ፈን ምን ገብእ፣ ሚ እግል ለአትምም ብቱ? አወል፣ ሽኩረን እግል ኢበል፣ ዲብ እሊ በርናምጅ ቴራብ ዮም ዲብ ፈን ለረከዛ እቡ፣ አነ እትሓድ እንዴ ወከልኮ ትላካ ምስልኩም እግል እትሃጌ፣ ወእሊ አርእስ እሊ አርእስ እትሊ ወክድ እሊ ለልትሃጎት አርእስ ሰበት ትናወልኩም እግል ሐምደኩም እፈቴ። ፈን ምን ጂል ዲብ ጂል ልትወራረስ። ፈን እግል ልትወራረስ ቡ። ፈን ዲብ ገሌ ወክድ ናይ ሙጅተማዕ ገብእ እንዴ ለአነብትመ ምን ሙጅተማዕ ለአርድየቱ ለነአነብት ብዙሕ ህላ። ለአኑ ምን ፈራቅ ለመጽእ ለሕን አለቡኒ፣ ምን ፈራቅ ለመጽእ፣ ክም አዜ እምብሎ መሎዲ ለመጽእ አለቡኒ። ሰበት እሊ ኩሉ መረት ተርኪዝ ናይካ ምን ሙጅተማዕ ቱ፣ ወምነ አካን ለእንተ ነሸእከ እተ ወለነባዕከ እተ፣ ወእተ ለፈሀምከ ወምኑ ቱ ለመጽእ ምን አቦትከ ወብዕብከ ወእምከ ወሐልከ ወዐመትከ ለሰምዖ ምስልከ ለዐቤ ሐሬ፣ እተ ናይከ ከዚነት ለህይ ገብእ ምኑ እንዴ ትበገስከ ቱ ለኩሉ ወክድ ትሸቄ። ላኪን ሕላይ እንዴ ልደገም ገበይ ቡ። ሐቴ ሕሌት፣ ያኒ ለሎን ናየ ለሕብራ እግል ልተምተም አለቡኒ። ሕብር ወክድ እምብል፣ ሕብር ምስል ጅንስየት ልትአሳስር። ሕሌት ጅንስየት በ። እት ሱ ወክድ ተሐሌት፣ እግል ሱ መርሐለት ሸርሐት፣ ሚ ዶር ተ ተሐሌት፣ መዕለ ለወክድ ለህይ፣ እግል ኩሉ ለሙጅተማዕ፣ ያኒ ክም እርሺፍ ተ። አዜ ሕሌት እንዴ ትትሐሌ፣ ገበይ በባ ትትሐሌ። አወል ለአስእለት ዲብ ሕድ ሰበት ልትሓበር፣ ምን አዜ እንዴ ንትሃጌ፣ ኩሉ ዲብ ሕድ ሰበት ልትሓበር፣ እንዴ ልትሓበር ምስል እንዴ ትቃረነ ለገይስ። አይዋ። አዜ መሰለን፣ ምን እምብል ንሕና ሸባብ እግል ልሕለው ቦም። እንዴ ለሐሉ ዲብ አካን ለሐሉ። ዲብ ህዳይ እግል ልሕለው ይቀድር። ዲብ ክእኒ ናይ ዐድ፣ ዲብ ሓጀት ጀልሰ እጅትማዕየ ዲበ እግል ልሕለ ቀድር። እንዴ ኢኮን ምን ስፍር እግል ልምጸእ ይቀድርኒ፣ ያኒ። እንዴ ደግም እግል ልምጸእ ይቀድርኒ። ላኪን እታይ አካን ወሚ ዶር ወብሱ ገበይ እላ ተ ለእግል ትትአመር ለባ። እተን ተለ ዲበ እንዴ ረከዝነ ዲበ ሸባብና፣ መሰለን ዲብ ህዳይ ክመ ለቤልካሀ ምስል ግሱይ ዲብ እንተ ዲብ መሕበር ዲብ ህጅክ አው ሄኒ ዲብ ሄሰት ዲብ ትልያ ተሐሌ። ላኪን እሙር ላተ ፈን ዶል እምብል መሰለን ሕላይ ናይ ለገአ ልግበእ ፈናን ዲብ መስረሕ እንዴ ዐረግከ እግል ሐቴ ወራት አው እግል ሐቴ ጋሪት እግል ትሕለዮ ገአከ ምን ገብእ ሚ ወከአፎ እግል ቲዴ ብዲብከ? አይወ፣ ለአኑ አዜ ዲብ ሚ እግል ነአቅብል ቱ መስለከ? እት ቃኑን እግል ነአቅብል ቱ። አና ፈናን አና፣ ላኪን እበ አምራ እግል እትሃጌ። አዜ ወድ ሚን አድም እት ቃኑን ሰለስ ሓጀት ህለያ እሙራት ተን። ያኒ፣ አልምልክየ አልፍክርየ፣ ምልክየት ፍክር። ዲብ ሐንገልከ ለይትወድዮ ቱ። ካሊእ፣ ለልምልክየ ልሙትሐሪከ ግሩሽ ኒበሎ መሰለን። ለልትሐረክ ማል አው ሄኒ ምልክ አው ርዝቅ ኒበሎ። ወካሊእ ቤት ተ ጠብዓን። ሳብት ለገብአ። ሳብት ለገብአ ቱ። እሊ እሙር ቱ ያኒ። አዜ ምን ሙሽክለት ህሌት እግልና ንሕና፣ አዜ እብሊ እትሊ አዜ ማጽእ ለህለ ወክድ ወምስል እሊ ዐውለመት ወምስል ኩሉ ቀዋኒን ህሌት፣ ልሳዕ ንሕና ያኒ ኢአንበትና እግል ንሽቀ እባ። ያኒ ሚ ዶር ተ ሕሌት ምልክ ናይ ሸዐብ ገብእ ልሳዕ። ያኒ ሙበረር አለብና እግላ አዜ እግል ንትሃጌ። ለአኑ ኩሎም ሔልየትና 50 60 ሰነት ለወደው አስክ አዜ እት ሐያት ህለው፣ ለሐሉ ህለው፣ ምልኮም ዲብ እዴሆም ህለ። እብ ስው ገበይ ቱ። እሊ ካልእ ገበይ ለለትሐዝዮ ቱ። አይ ዲበ ድጉም ግን ህደ ማህታተ ዲበ ድጉም ተ፣ ማ ድጉም ማ ጅዙእ ምነ ምልክየት ተ። ይፈናትየኒ። አዜ እንደ እንደግም እንደ ህሌና ዐለ ለአገል ምነ ፈናን ለሐልያ እዝን ልትነሰእ። እጃዘት ግን ንንሰእ። እጃዘት ግን ንንሰእ ብና። ለሙሽክለት ሚ ተ አዜ ዲብለ ዐድና ለሕሌት ናይ ፈናን ገብአት። ሕሌት ሻዕር ባ፣ ሙለሕን ባ፣ እሎም ለአሳሲን ቶም፣ ለፈናን ሔላይ ሌጣ ቱ። ምኑ ኢኮን ለእዝን ከማን ግድ ትትነሰእ። ሐቆ ናዩ ገብአ ለለሕን፣ ሐቆ ናዩ ገብአ ለሽዕር፣ እሚቱ እዝን ነስኦ ምኑ። እዝን ናያ ጠሪቀት ለበሐላ፣ ሀተ ሸይ ታኒ ቱ። እለ ሙሽክለት እለ አዳም እግል ለአምረ ለቡ ቱ። ያኒ ሕሌት ለአዳም ለመስሎ ሊብ ለከትባ ወለ ለሕን ለሸቃ፣ እሊ ለመስኡል ምነ ሕሌት ቱ። ፈናን ደግመ፣ ያኒ ሐለያ ወተአመረያ ወእግሎም ከማን አተአመረዮም። ለጠሪቀት ናዩ ለበ ለሐሌ ቱ፣ ለስታይል ንበሎ፣ ለቡ ለሐሌ፣ እግል ትገልጽ ገአከ ምን ገብእ፣ ሚ ምክር ምኑ ትነሲእ ቱ፣ እግል ተሳዝኑ ለትቀድር። እንዴ ኢኮን፣ ሰብ ሐቅ ህለው ያኒ። ፈአዜ ለሙሽክለትና፣ እብ አምር ልግባእ ወእብ አምር ሕሌት ፍዕለን ለሐለያ ኖሱ ሽዕር ወዳ እግለ ምን ገብእ፣ ኖሱ ለሕን ወዳ እግለ ምን ገብእ፣ ፍዕለን ምኑ ቱ ለእዝን ልትነሰእ ኩሉ እክማልየን ያኒ። ላኪን ኦሮ ሐለያ ወለ ሽዕር ለዋዲ ካልእ አዳም ቱ፣ ወለ ለሕን ለዋዲ ካልእ አዳም ቱ፣ ለሰባ ለህይ እንደ ህለው ኮመን ፈናን እዝን ነሲእ። እላ እግል ትትአመር ለባ ወእግል ትሃጌ እተ ለሐዘ ንቁጠት ተ። ለአዳም ትመስሎ ፍላን ሰበት ሐለያ ሕሌት ናይ ፍላን ተ። ፍላን ምን ወዳ እግሉ? ምን ለለሕን ሸቀያ? ምን ለሽዕር ሸቃ? ምን ቱ ለአሬንጅሜንት ናይ ሙዚቀት ለወዳ ከማን ህቱ ከማን ዶር ቡ። ሐቅ ቡ። ዲብላ መሐመድ ሰኣል ህለ፣ መሰለን፣ ኦሮ ሽዕር ወዳ እግልከ ምን ገብእ፣ ሐቆ ዳፍዐካሁ ምን ገብእ፣ ምልክ ናይ ፈናን ገብእ፣ ወላ ምልክየት ናይለ ምን ስሙ ናዩ ተ? ላ፣ ላ፣ ላ። ሐቅ ልቡሉ አለቡኑ ዲብ ምልክየት። ማሚ ትመስለካ? ለእላ ተ አዜ ለፋም ለሙሽክለት እምጽእት ለህሌት። አይዋ፣ አነ ሽዕር ሀይበካ፣ ሽዕር ሀብከኒ። ሐቅ አምኮካ፣ አነ ፍክርካ ባይ ናየ ዲብ ሜራስ ናየ አትዮ፣ ኮ ባይ አከነ አትዮ። አና እግለ ለሀብከኒታ ሀብኮካ። ፋህም ከላሚ? አይዋ። አይዋ። ለአኑ አነ ሰበት እትሀየብ እታ እግልካ ሀብኮካ። ላኪን ለስሜትካ ላዝም እትሀሌ ባ። ሕሌት ወክድ ትትሐሌ ሻዕር ፍላን ወሙለሕን ፍላን እግል ልትበሀል ቡ። እሎም ሕቁቅ ቦም፣ እቶም ቶም አሳሲይን። ለለሕን ተአካኑ ላ ወተ ለሕን ለሽዕር ለከትባ ላ። ሚቱ እንደ ሀብካሁ ለክምሰልሁ ልቡሉ አለቡን። ኢላታ ለፈሀም ኸለጥ ለህለት ትለዓል። አነ ዛቤኮ ልብለካ። ዛቤካ እኮ ትዛበያ። ፍክር እዩ ልትዘበ ማለት። ፍክር እዩ ልትዘበኒ። መስሜት ናይ ምንታ? ሐመጅምዕ ሉ ዜካዊ ሽዕር፣ ኣና 2000 ወላ 3000 እንዳ ሃብኮካ፣ እቡ ግልዛቤ ፍክረትካ ክምሰለ ይኮነኒ። ወቅትየን ሀዲ ሙዓመላ፣ ዲባ ሽቁል ለሸቅዮ ለገቢ መቅረሕት እንዴ ኢኮን ይገቢኒ ክምሰልዮ። ወላ፣ ኣዳም ግል ፍሀማ ለቡቱ። ኣነ ዛቤ እኳ ለሕሌት ግል ይበል ይቀድርኒ። ለአኑ الحقوق لازم تكون محفوظة፣ ለሕቁቅ ናይ ኣዳም ሕፍዝት ክትሀለባ ያኒ። እግል ደጎም ለበ ሐልያት አው ከሊማት፣ ለሐኑ እግል ትቀይር አው ከሊማት እግል ትቀይር ህዬ ሐቅ ብካ። መሰለን ኦሮ ፈናን፣ ሻብ ኒበሉ ሕላየት ለሐሌ፣ ለሕላየት እበ እግሉ ለልጥዕሞ ከሊማት ወአልሓን እንደ ቀየራ እግል ሕላያ ቀድር ይቀድር። ለዐበ መሻክልና ዲእለ ህለ። ይቀድርኒ። እግልሚ? ለአኑ ሕሌት መርሐለታ። ያኒ ሕሌት እግል ለመርሐለት ትሸርሕ። እግለ መርሐለት ለሃ ለሸርሕ ወለተአዘክር ኒበል አዜ ደርብ መሰል። ሕሌት ኒበል፣ አያም ራብጠት ተሐሌት፣ አያም ሪፈረንድም ተሐሌት፣ አያም ሳድሳይ ወራት ተሐሌት። ኮት ቀይር ሽዕረ እንተ። ለአኑ እግለ መርሐለት ተ። ሕሌት አሳሰን መርሐለት ለለሕን እግለ መርሐለት ለአዘክር ወለመድሙን ናያ ሽዕር የኒ እግለ መርሐለት እተውክድ ለዐላ ለአዘክር ቱ። እሊ ዶኩመንቲ ቱ። እሊ በጋ ገለጥ ቱ። በታተን እግል ልተምተም ሊ አለቡ ቱ። ለአኑ፣ ለሕሌት እግለ መርሐለት ለሃታ። ያኒ፣ ለመርሐለታ ለግለ ሙጅተማዕ ተአዘክርታ ወተ ወክታ ለሸቄቶ ወክድ ሰመዓ ኩሉ መረት እንዳ ሐር እንዳ አቅበልካ ለወክድ ለሃ ትዘከር። ታሪክ ትበለት። ታሪክ ተላ። እላ አዜ ክትተምተም ገለጥ ቱ። እብ ቃኑን ገለጥ ቱ። እብ ኩሉ ወሐተ ለሙጅተማዕ ያኒ። አነ አዜ ንሕና መሰለን አዜ፣ ሓጃት ህሌት ንሕና ለወዴናሃ በአማን ያኒ ዲብ ወክድ ንዳል፣ ያኒ አልሓን እግል መርሐለት ለቀይር ምስለ መርሐለትና ለዐለት ወለዝሩፍ ለዐልነ እታ ጀብረልና እበ ለሕን እግል ነአስምዕ ሰበት ነሐዜ። ለልኡክነ እግል ነብጽሖ ሰበት ነሐዜ። ለለሕን እግለ ሙጅተማዕ መርሐለት ሰበት ለአዘክሮ፣ ዲበ ለሕን ለህቱ ልዘከሮ፣ ንሕና ሽወያ መድሙን እንቀይር ዐና በድሪ። ወለሂ እንደ ጀበርናቱ ለአኑ እግል ነአስምዕ ሰበት ብና፣ ወርሳለትና እግለ ሙጅተማዕ እግል ነፍህም ሰበት ብና፣ ኦሮ ካህን እንደ ታገዮ እበ ሉቀት ለህቱ ልፍህማ ግታገዮ ሰበት ብካ፣ እበ ህቱ ለሰምዓት ተእዝኑ ለለሕን ለዲብ እዝኑ ልልና እቡ ንሕነ ርሳለት እንልክ ዐና። ፋህም ከላሚ? አይወ። እሊ ሰበት እንወደ ዐና ላኪን ላ መርሐለታ። በይናታ። አይወ። አዜ ዲብ ሕድ እግል ነሓብሮ አለብናኒ። ሕነ ለዘርፍ ለዐነቱ ክምሰሌሁ ግኑዴ ደሩሪ ቱ ዐለ። ለአኑ አዳም እበ ለሰምዐ ግተስእሎ ብካ። እበ ለልፍመ ግተስእሎ ብካ። አ? ለአኑ ለውክድ ለሃ ምስል ንቅነጽ፣ ምስል ንግሜ፣ ቀደም ኒጊስ እግል ኒበል ገአነ ምን ገብእ፣ እበ ለህቱ ለሰምዐ፣ ሐተ ለላህጀት ወለ ሉቀት ወለ ለሕን ናይ በዲር ቱራስ፣ ያኒ ለሕን ናይ ሸዐብ ምን በዲር ለዐለ ዲቡ እንረክዝ። ባዕድ አልሓጃት ከማን ዲብ ወክድ ገሌ ጀራረብና እንገብእ። ላኪን በርዱ ክእኒ እንደ እንወዴ ሓጃት ሸዕብየ ሌሃ 80 90 ሰና ክእኒ ዲቡ እንደ ረከዝናቱ እንሸቃዕና፣ ዲብ ሕቁቅ ምልክየት እንደ አቴና ጠዋሊ እንሸቃዕና። የምክን ባዕድ አልፈልታት ተህለ ትቀድር ወብዱን ፈሀም ወብዱን አይ ሓጀ ትግባእ ትቀድር። ላኪን ላ። ምን ህሌት መሰካ፣ መሰለን ዲብ ሐልፋ እሊ ትብል ህሌካ፣ አከይ ፈሀም ሰበት ዐላ ንቅጠት እብራ ህሌካ። ላኪን ዲእሊ ለሐልፋ አውካድ፣ ሰቡ ለህለው ዲብ ሐያት እንደ ህለው፣ ሐልየቶም ለግአ ነፈር እብለ ለሐዝዮ ለሐለው ይህለ። መሰለን ዲብ ሐልፋ ዒድ ሕርየት ለትርአ ገሌ ገሌ ሀላ። ቀደሙ ዐለ። ሕላይ ሐቆ ሐቲ ዶል ተሐለ ህዬ ክም ርዝቅ ናይ ምጅተማዕ፣ ክብት ናይ ምጅተማዕ እንደ ትናስአ አይ ነፈር እግል ልድገሞ ወጅቦ ህሌከ። እግልሚ ሕላይ ርዝቅ ናይ ምጅተማዕ። አዜ ግን ፈናትየን ቱ ህተን። አይዋ። እትሊ ናይ አዕያድ ናይ ሕርየት ለትደገማ፣ እብ በርናምጅ ለትደገማ ሐልየት ቱ። ለሐኑ ላኪን ለትቀየረ ሀለ። ላ፣ አዜ ዲበ ግን ንትሃጌ ቱ። አሳሰን፣ ለሐን ኢልትቀየርኒ፣ ስልፍ ተሃጌክዋ። ለሐን እግል ልትቀየር አለቡኒ፣ ወመድሙን እግል ልትቀየር አለቡኒ። ለኑ ለሕሌት ኸላስ፣ ያኒ፣ ለጅንስየተ ትቀየረት፣ ወአይ ሓጀተ ትቀየረት፣ ወካሊ ገብአት ማዕነት። ሩባማ የምክን ዲብ ሐረ ሱኣልከ ምን ተመጽኦ ሐረ እግል እጃውቦ እንዴ ኢኮን፣ ሕሌት አሳሰን፣ ለዲብ ዒድ ሕርየት ወዲብ መህረጃናት ለትደገማ፣ እብ በርናምጅ ደገማ፣ ላኪን እበ ለተሀየበ ሀደፍ ኢደገማኒ። አይዋ። አስነዮት እንዴ ልትበሀል እት ሙሲቀት፣ እት ለሐን አስነዮት አለቡኒ። ዲብ ከሊማት አስነዮት አለቡኒ። እት ከሊማት አለቡኒ፣ ለአኑ መርሐለት ትሸርሕ ህሌከ እንተ። እግል ሚ ትደግም ህሌከ? ወክድ እግል ተአዘክር ዘክም ህሌከ። ሐቆ ከሊማተ ተምተምከ፣ ወሐቆ ለሕነ ተምተምከ፣ ስሜታ ኢተአመረት። ሚ እግል ተአዘክር ትደግም ህሌከ? ሰበት እሊ፣ እተ አካና ክመ ለአዳም ልፍህማ፣ ክመ ለአዳም ለሕን ልዘወቆ ወልትለወቆ ልፍህሞ እበ እግል ቲጊስ በ። ወለከሊማት ክመ ከሊማታ። እስወ መርሐለት እግል ትሽራሕ፣ እስወ ሕሌት ተሐሬ ህሌካ፣ ዲብ አይ ወክድ ደግማ ህሌካ፣ እንተ አምር ህሌካ። አነ አምር ህሌኮ፣ አዜ ሚ ተሐዙ ህሌከ ዲብ እለ ሱኣልከ፣ ሐልየት ዐለያ ዲብ ዒድ ሕርየት ለትደገመያ። መሰለን ናቅፋ እግል ቲበለኒ ቱ፣ አነ እግል ለስእለከ። ናቅፋ እበ ገበያ ተሐሌት ወለ ኢተሐሌት? ኢተሐሌት። ናቅፋ ለመድሙን ኢተምተማኒ። ዲብ ኩሉ ለጀረበዎ። ላኪን እስሉብ አልአዳእ ዲበ ለሕን ሽወየ ተማተመ። ከሚ ገአ፣ ሽወየ፣ ያኒ፣ ሕብር ቀየረ። ቀየረ። ወአዳም ጠሊም እንደ ዐለ ሽወየ ትቃይሐ ምን ገብእ ከማን ሕብሩ ትቀየረ ምን ገብእ ሐልቱማ ቀውዮ ያኒ። አይወ። እደምኖ ለሙጅተማዕ ያኒ። አይወ። አዜ እለ፣ ካነት ፊሃ እሽካልያ ወምን ፈህም ልግባእ ወኢፈህም ልግባእ ሐስለት እላ። ወክምሰሌሁ እግል ልጊስ አለቡኑ። ለአኑ ሕሌት እግል መርሐለት ሸርሕ እብ ኩሉ ጀዋንባ። እግል ልስኔ ለብቱ ዲበ ሕሌት፣ ጀዋንብ ለናያ ሙሲቀት ንቁስ ለብዲባ፣ እት ሙሲቀት እግል ትጠውራ ትቀድር፣ ሓጃት እግል ተአስኔ እታ ትቀድር፣ እስሉብ ናያ አዳእ ናያ ፈናን ጠሪቀታ ሕላዩ እግል ተአስንዮ ትቀድር። ለውክድ ለሃ መሰለን ተክኖሎጂ ሽወየ ሑድ ዐላ፣ አዜ ፈሀም ዝያደ ህላ፣ ክሆ አሬንጅ ትወድያ፣ እሊ ካልእ ገብእ። ላኪን ፍላነት ወለት ፍላነት ክምተ ለሕሌት አዳም እግል ለአምር ቡ። አየ። ለአኑ አስል ወፈስል እግል ለሀሌ እግለ ቡ። አየ። ዲበ ናይ ርዝቅ ምጅተማዕ ቱ ሕላይ፣ ሐቴ ዶል ሐቆ ፈግረ ለትብል ዲበ። ፍዕልን ሕላይ፣ ርዝቅ ሙጅተማዕ ቱ፣ ርዝቅ ወጠን ቱ። አዮ። ላኪን፣ ለአክተልፍ መሰለን ዲብ እሊ ዐለምና አዜ፣ ሐቆ 50 ሰነት ርዝቅ ሙጅተማዕ ገብእ፣ ሐቆ 40 ሰነት ርዝቅ ሙጅተማዕ ገብእ ወእሊ ልትበህል። ሕነ አልሐምዱሊላህ ማሻአላህ፣ ያኒ፣ ኩሎም ለናይነ ሙብድዒን ወናይነ ፈናኒን፣ ያኒ፣ እትሊ መርሐለት ህለው እምበር ኦሮት ክልኦት ሰለስ አርበዕ ያኒ። ላኪን፣ እብ አማን፣ ርዝቅ ሙጅተማዕ እግል ልግባእ ቃኑን ቱ ወጅቦ ያኒ። ለአኑ ርዝቅ ናይ ሙጅተማዕ ቱ። ለአኑ እንተ ምን ሙጅተማዕ መጽአካ፣ ያኒ ምን ስፍር የምጽአካሆን። ላኪን እብ ቃኑን እንዴ ተሐደዳ ሐቆ ከም ሰነት ቱ ርዝቅ ሙጅተማዕ ገብእ። ወምን አልምልክየት ለፍክርየት ናያ ፈናን፣ ተሕሪር ነሲእ ከሐሬ ሙጅተማዕ ክመ ሐደ ለወዝዮ ገብእ። እላ አስክ አዜ እት ለህይ ባጽሐት ለህሌት ኢትመስለኒ ንሕና፣ ወአነ ዲብ እትሓድ የነ እስከ ዴላ ኢአንበትናሃን። ኦሮ ነፈር እብ ሕያዩ ዲ ሀላ፣ ሕላዬ ግራዬ ለግአ ልግባእ ነፈር ኢልድገሞ እንዴ ቤላ፣ ወስየት እግል ልሕደግ ቀድር? ወላሂ ክምሰሌሃ እንዴ ቤለ እግል ልሕደግ። ምልክ ናይ ሐወጋ ማለትኩም ማለት ላ፣ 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 እግል ልሕደግ ኢቀድርኒ። ለአኑ አሳሰን ሕላይ ሐቆ ተሐላ እግል ልዘከር ቱ። እግል ልዘከር ቱ። ሐተ ለው ብዕድ ፈናን ይሐለዮ እብ ሶቱ እግል ልዘከር ቱ። ላኪን ህቱ ዛቱ እግል ልዘከር ሰበት ቡ፣ ወለ ሕብር ናዩ ወሕብራ ሐንጀረቱ ወእስሉብ አዳእ ናዩ ወጠሪቀት ሕላዩ ወጠሪቀት እስሉብ ናይ ተውዚዕ ናይ ሙሲቀቱ ሕላዩ እግል ልትአመር ሰበት ቡ። እስከ እዲ አና ዲብ እድንያ ሳሜዕ አናኒ፣ ላኪን እብ ሚ እግል ልዘከር ቱ ሐቆ ክምሰልያ ቤለ። ፈላዝም እግል ልዘከር ሰበት ቡ። ወሐረ እባ ሰልፋይ ሱኣል ናይ ሙጅተማዕ ቱ ቤልካ። ያኒ እበ ጠሪቀታ ወእበ አስልየታ ቀርበት ምን ገብእ፣ ፊ ነሃያ ርዝቅ ናይ ሙጅተማዕ ቱ ሕላይ። ላኪን በያ ገበይ። ሾ ገበይ እንደ ተሌካ ደግማ። ደግማ፣ እግል መስለሐትካ፣ እግል እንተ ትንበር እባ፣ እግል እንተ ትብላዕ እባ፣ ወህቱ አጀኒቱ ልትብሎ ለህሌካ ማየት ለህላ ትሌሃ እንደ ህለው፣ ሐተ እንዴ ረክቦ ምና ርዝቅ ናይ አቡሆም፣ አቡሆም የምክን ቤት ይሐድገ እግሎም፣ ንሕላይ ይሐድገ እግሎም። ሜራሶም ይኮን። ሓይሳም ወሓይሳት መጣብላትና ምስል ፈናን እስታዝ መሐመድ ዑስማን እንወድየ ለህሌና መቃበላት እብ ሰበት ደጊመ ሐልየት እተ ክምሰሌሁማ እብ ምልክ ፍክር እንወድየ ለህሌና ንቃሽ ነአተላሌ ህሌና። ዲእሊ በርናምጅ እሊ እግል ልሻርክ ለለሐዜ ተለፎናትና 12 24 54 እተ ክምሰሌሁማ 12 24 74 ቱ እግል ለአተስል ለሐዜ አው ሰኣል ለቡ አው ረአይ እግል ልወስክ ለለሐዜ በርናምጅና ዲብ እግል ልሻርክ ቀድር ማለት ቱ። እስታዝ መሐመድ ዲበ ካልአይት ግኒ፣ ዲብ ኤረትርያ ቃኑን ምልክየት ፍክር ብና፣ ሐቆ ሀለ ህይ ኮሆ መስል ዲለ። ቃኑን ምልክየት ፍክርየት ክመ በዲር ለቤልናሁ፣ ህላ ዲብ ኤረትርያ ምን፣ አነ ጠብዓን ናስ ናይ ፈን አነ፣ ላኪን እባ ለቀርኦ ያኒ፣ ምን 60፣ 62 ሐረ ዲብ መተዓዳይ ቃኑን ሕኩመት ኤርትርያ፣ ሐረ ዲብ ቃኑን ኤርትርያ ኩሉ ህላ ያኒ። እብ ክልኢቱ ለጃንብ ያኒ፣ ብጀናኢ ወብልመደኒ ያኒ ህላ፣ ብሲቪላውን ብገበናዊ ህላ ያኒ። ላኪን ሽወያ ምስል እላ አዜ ማጽእ ለህላ ተጠውራት ናይ ብዙሕ ናይ ቴክኖሎጂ፣ ኮሆ ጋብእ ክም ህላ ማዕሉመቼ የምክን ብዘብጥ እግል ትግባእ ኢትቀድርኒ፣ ላኪን ብዙሕ ዲብ ዐድና ክም ህላ አምር ወእንሸቀ ቡ ንሕነ ዲብ እለ ዐድ አዜ። ላኪን ምስል እለ አዜ ዋጅሀና ለህላ ተጥቂቅ ወሰብ ቃኑን እብ ሰዋ ገበይ ልርእዎ፣ የምክን ዝያደ እግል ለከስሶም ለገብእ ገብእ። አዳም እግል አምራ ሰበት ተሐዝየን ላ፣ ዲብ ዐድና ህላ። ለአኑ ሚ ትመስለካ? ምና ሰልፍ ለቤልናሃ ታ። ዲብ ቃኑን መደኒ ህላ ወዲብ ቃኑን ጅናይ ህላ። ለአኑ ስረቅተ ያኒ። አይዋ። ምልክየ ፍክርየ ስረቅተ ያኒ። ግሩሽ ዲብ ጄብካ ህሌት ሰርቀዋ ምን ገብእ ግሩሽካ ተማም። ወእት ሐንገልከ ህሌት ፍክረ ሰርቀዋ ምን ገብእ ናይካ ተማም። ወቤትከ ነስኦ ምንከ ምን ገብእ ናይካ ተማም። እታ ተማም ለምልክየት ልቡላ። አይዋ። አዜ ለሃ በበይነን ገይስ። الملكية الفكرية ላኪን ለናይካ ለእንተ ለይትወድዮ ወለሸቅዮ ቱ። አዜ ሌጠ ዲብ ሕላይ እንዴ ገብእ ዲብ ብዙሕ ቱ ምልክየ ፍክርየ። ያኒ ዲብ ክታበት ህላ፣ ዲብ ማዕርፌሽ ህላ፣ ዲብ እሊ ምህዞታት ህላ፣ ዲብ ስናዐት ህላ፣ ዲብ እልሽ ብዙሕ ቱ። አይዋ። ፈብሱ ገበይ እንደ ጸበጥናሁ እንገይስ እቡ ህሌና፣ ጠብዓን ለታብዕዎ ለህለው ጅሀት ህቶም ዝያዳ እግል ልሽርሖ ቀድሮ። ሕነ እት ፈን ላኪን እብለ ልብለካ ህሌኮ። ከፎ ትታብዕዎ ህሌኩም። እንተ ዲበ እንቱም ሐቴ ምነ ለዐቤት መሻክል ለብኩም ለዐውል ኤርትርያ ለዐላ እለ ናይ ምልክየት ናይ ፍክር ተ። ለአዜ ንሕና ሙሽክለት አለብናኒ። ለአኑ ዲብ ሰለስ ወርክሾፕስ ለይወዴና ወአፍሀምና እግለ ሙጅተማዕ ናይ ፈን ናይና። ወብዞሕ ውክድ ቀደም አዜ ከማን ዲብ ተለቪዝዮን ኤርትርያ ወዲብ ሶት አልጀማሂር ወዲብ ጀሪደት ኤርትርያ ብዙሕ ተሃጌና እቡ ወብዙሕ ከማን ከተብናቱ። ፈዐለ الأقل እግላ المجتمع الفني يعني الأسرة الفنية እንዴ ትገብእ حتى المجتمع الإريتري بصفة عامة يعني كله ክም ለአምር يعني ለህይ አርድየት አንጸፍና ህሌና። ላኪን ሽቁል ለትሐዜና። እደምኖ እግለ ሙጅተማዕ ሌጠ እንዴ ገብእ ዲብ ጅወትና ልሳዕ ሽቁል ለትሐዜና ንሕና። እግል አዳም እግል ለአምር። ክመ በዲር ታርሶ ለዐልከ አኑ ኦሮ ሕሌት መጽኢ እብለ ሰረ ኦሮ ገለ ወዴ እተ ወእብለ ለህይ ገይስ እተ ወእብለ። እለ አዜ ያኒ ፈሀም ፊ ዳክል አልሙጅተማዕ ወእግለ አልሙጅተማዕ አልፈኒ ወልሙጅተማዕ ብሲፈ ዓመ ለትሐዝዮ። አዜ ንሕና ዲብ እሊ እግል ንክደም ብና፣ ወእግል ንሽቀ ብና፣ ወእግል ነተአምር ብና፣ ወብዞሕ እግል ንክተብ ብና። ንሕና አዜ ሐቴ መጀለት ብና ቃና ዲብ ክልኤ ሰነት ዲብ ገለ ትፈግር፣ ምስል ኩሉ አውዳዕና ንሕና ክም እተሓድ ብዙሕ፣ ምስል ብዙሕ ለሀይና አዜ ቱ ለአርድየት እንወዴ ለህሌና። እት ሙናሰባት ነአፈግር፣ እት ገሌ መህረጃን፣ እት ገሌ እንሸቅያ፣ ብዙሕ ዲባ እንከትብ፣ ቀረእካሀ ምን ገብእ ዲቡ ትርእዮ። አዜ ላኪን ምን እለ ወሐር እንሻላ ቡለቲን እግል ንውዴቱ ጠዋሊ፣ ሸህርየን ዲባ፣ ያኒ ለመፍሁም ኩሉ ወእግል ልፍሀሞ ለቡ ለሙጅተማዕ ፈኒ ልግባእ ወላ ብስፈ ዓመ ለሙጅተማዕ ለኤሪትሪ ዲቡ እግል ንክደምቱ። ለአኑ አዳም እግል ለአምር ቡ። አዳም እንዴ ለአምር ቀለጥከ ኢትብሎኒ። አወል ተ ተአምሮ፣ ተፍህሞ፣ ሐሬት ወቀለጥከ ትብሎ። እንዴ ተፍህሞ ቀለጥከ ኢትብሎኒ። ላኪን ንሕና ጀረብና፣ ነፍህም ህሌና፣ ወእንሻላ ዲብ እሊ ለመጽእ ህሌት ፈትረት ዝያደ ለአዳም አዜ እንዴ ልፍህም ገይስ ህላ። ላኪን ሐቴ እግል ትትአመር ለብዲባ ሕሌት እግል ትደገም ቀድር። ላኪን ኩሉ ለወጅህ ናያ ወላ ለሕን ናያ እት አካኑ ለልትሳኔ ዲበ ሙሲቀታ፣ ዲብ እስሉብ ናያ ፈናን ኮሆ ክም ለሐልያ፣ ምነ ለዐለተ ወለዐል እግል ቲጊስ በ። ምነ ወኬን ሐቆ ተሐት ገብአት፣ ለአኑ እግለ ሕሌት ሚ ትወድየ ህሌት? ቀትለ ህሌት። ሰበት እለ እግል ትትሐለል አባኒ። አዜ ንሕና ዲብ እትሓድ ምን ብል አይ ነፈር ሐቆ ልድገም ለሐዜ ዲብ እትሓድ መጽእ ወለሕሌት ጀዋንብ አልቃኑንያ ናያ፣ ኩሉ ለይገብእ ልትርኤ ወሐሬ ሐቆመ ሸቀያ ዲብ እትሓድ እንደ አምጸያ ብዘብጥ ለሕሌት እላ ትወከለት እት ስሜተ ወእት አካነተ ወእት አስለ ወፈስለ ህሌት ወለት ምን ክምተ ትትአመር እግል ትግባእ በ። ሕሌት ብልሙናሰባ ዐደ። አነ ወድ ፍላን ወድ ፍላን አነ ሙሽ እብል፣ ሕሌት ከማን ክምሰልሁ ባ። ወለት ፍላነት ወለት ፍላነት ወለት ፍላነት እግል ትትበህል ብዲባ። ምን አያ ማጸት ተ፣ ሚቱ፣ እሱቱ፣ ሚቱ ለኢቃዕ ናያ፣ ክሆቱ ለዐላ ለሕን ናያ፣ ክሆቱ ለዐላ ለሽዕር ናያ፣ ክዳ ያኒ። አነ ዲብ እለ ዲብ ምግል ለሰአል ለትመጽአኒ፣ እብ አማን ዲብ ክምሰል ሽቁል አትያመ ለኩም ክል ሕድ ገበይ ጸበጥ ለሀላ ለመስል ፈን ምነ ብዙሕ ለሰምዖ፣ አነ ለእሰምዖ ቱ ለትሃጌ ፈናን፣ ያኒ አነ ለእሰምዖ ለልትባል። ቀደም እለ ለተሐላይ ሐላይና እብ አማን እብ አርሺፍ አው አርካይቭ ሰኒ ለገአ እግሉ ለጸበጠ፣ መሰለን አነ እንደ መጸኮ ለሐን ሰረቀምዬ አው ከሊማት ሰረቀምዬ እግል ኢበል ገአ ምን ገብእ ለአሳስ ጽቦጥ እግል ለሀሌ ብዲቡ። ኦሪጂናሊቲ ከፎ ጻብጣም እንቱም ዲቡ። ኦኬ። ብእላ አዜ አሳሰን፣ ያኒ፣ ምን አዜ እንዴ ገብእ፣ ምን በዲር ዲብ ሜዳን እንዴ ህሌና ልግባእ ወላ ቀደሜሁ፣ ኩለን እርሺፍ ናይ ኩለን ፍረቅ ምን፣ ያኒ፣ 46 እንደ አንበትካ አስክ ለይ ለዶኩሜንት ህላ። ዲብ እሊ ናይና አርካይቭስ ህለ ናይ ኤሪትሪያ፣ ወንሕና አዜ፣ ኩለን ክላሲክ እምብለን ዲብ ኤሪትሪያ ሐልየት ከማን ምን ገሪብ ሌከም ሕላየት ገሌ 10,000 ሕላየት ክላሲክ እንዴ ቤልና ለሐሬናሃ ከማን ህለየ። ያኒ አዜ ልሸቀብ ህለ። ንሕና፣ እሊ ናይ ኣርካይቭ ብዙሕ ሰዳይት ወደ እግልና፣ ብዛት ኣርካይቭ ናይ ጀብሀት ሸዕብየት፣ ያኒ ምን ሜዳን ለመጽአ ወእንሰር ለጸንሐና ወምስልኩም ወዛረት እዕላም ለህላ ወምስልና ዲብ ለህላ ወሐሬ ለአከብናሁ ፊ ኩለን ሙናሰባት ለንሕና እንገይሳ ለዐልነ ወእሊታት፣ ያኒ ናይ ኤርትርያ ለትሐላ ሐልየት ኩሉ እኩብ ቱ። አዜ፣ መክተብ ተውሲቅ ናይ ጀብሀት ሸዕብየት ናይ አርካይቭ መወዴ ዝያዳ ሙሳዕደት እንርእዮ፣ ላኪን ህቱ ኩሉ እኩቦቱ ወምኑ ክላሲክ ፋግር ህላ፣ ይምክን ምስልኩም ከማን ምስል እዕላም ህላያ መስለኒ። ለሳደፌኩም ለሰረቃ ለሐን አው ለሰረቃ ሐልየት ክም ተጅርበት እግል ልግባእ ግና በህለት ቱ። መሰለን እንደ ሸክወት መጸትኩም ማለት ትብሎ ለዐልካ ምልክየት ፍክሪ እንደ ሰረቀት ምኑ ሐል ለጋግሉ አምሳል አው ቀዳያ ሀለ ምን ገብእ? እቱ ብዙሕ ቱ ሐመድ ጅምዕ። እቱ ብዙሕ ቱ ዲብሊ ምን 97 እንደ አንበትና እስክ አደግ ንትሃጌ ጋና ምን ገብእ ዮም ምሰይ እንከልሶኒ። ላኪን ኩሉ ማ ናዩ ሽቁል ለእብ ገበያ አዜ የምክን፣ ደዋሒና ብዙሕ ሽቁል ምንና ዝሙት ህላ። እት ወቅቱ አዳም ልትሃጌ ቱ። እት ጅወትና ላኪን ባዕድ አልሓጃት ብዙሕ ህላ ክምሰሌሁ፣ ያኒ ለትብእስ፣ ላኪን፣ ኩሉ እንደ ትገሴና ዲብ እተሓድ ሰበት እንፈትሖ፣ እት መሓክም ለበጽሐ ብዙሕ አለብናን። የምክን እምበር ክለ ቀድየት ምን 95 እስከ አዜ ክልኤተን ወለ ሰለስተ ቀድየት መሓክም ለገይሰ እንዴኮን፣ ንሕና ዲበ ጅወተል ሙጅተማዕ አልፈኒ እንዴ ትገሴና ለእንፈትሖት። ህተን ከማን ናይ ለሐን ወሊታት እንዴ ገብእ፣ ናይ እንዴ ዛቤካ ውዕል ላይሊ ውድየት ናይ ገሌ ናይ ገሌተን። ላኪን ናይ እብለካ ህሌኮ ዲብ ጅዋናቱ ልትፈታሕ። ንሕና ዓዳት ወተቃሊድ ብና ዲብ ሙጅተማዕና፣ ወለ ዓዳት ወተቃሊድና ብሕክም ንሕነ ዛቱ ዓዳት ወተቃሊድ ሰበት እመስል ዳክለ ሙጅተማዕ እላ እብ ማሕበር እንደ ወዴና፣ እንደ ትገሴና፣ እንደ ትፋሀምና ሰበት እንፈትሓ ዲብ ካልእ አካን ኢነበጽሓኒ። ለቀልጣ ቀለጡ ነስእሎ፣ ወለኢቀልጣ ቀለጡ ለአምር፣ ወኮሆ ክም እንጀምዖ ወሐሬ ካሊእ ገበይ ምስል ለሸቁባ እንኸልቅ። ሕነ ከም ሕነ ፈናኒን ዲብ ኤርትርያ፣ ዲብ ኩለን ሉቃት እንደ ጀማዕከና ከም እንገብእ። እንደ እተፈቅና ወተንሲቅ እንደ ወዴና ወሕድ እንደ ሰምዐና ወሕድ እንደ ሰዴና ወምስል ሕድ እንደ ተሃጌና ወምስል ሕድ እንደ አጀኒትና ለናእሽ አዜ ለለአነብቶ ለህለው እግሎም አብሽር እንደ እንብሉ እግሎም እንደ እንሰዴ ወንሕና ለዐበይ ምስል ሕድ እንደ ገአና ሐቆ ኢሸቄና፣ ነቲጀትና በዲር ንሕና እብ ሽቁል ናይ ሕበር ማጽአም ሕና። ወለ ቀደሜና ለዐለው፣ ቀደም ሰውረት ለዐለው ከማን እብ ሽቁል ናይ ሕበር ማጽአም ቶም። አዜ የምክን ሽቁል ናይ ሕበር ሖዳ ህላ። ወሽቁል ናይ ሕበር ለለአቀብል እቱ ወአዳም ሕድ እንደ ሰዴት ምስል ለትቀንጽ እቱ ዲቡ ጅሁድ እንወዴ ህሌና እብለከ። ወክድ እነ ተምም ገይሳ ለልብሉነ ዲብ ደንጎባ ዲብ ክልኤ ለርእስ ሸባባት ለአውለይት ዲብ ደጉም ወእተ ካልአይት ሄኒ ዲብ ምልክየት ናይ ፍክር ለዐባያ ክልኤ አርእስ ዲብ ፈን አው ሄኒ ዲብ እብዳዕ ተን ሚ ነሲሐት እግል ተሀቦም ተሐዜ? ዲብ ክልኤ እግል ልድገም ለለሐዜ እሽዋ ገበይ ልትሌ ወምልክየት ናይ ፍክር ህዬ እብ ሹ አስሉብ እግል ልፍሀማ ወእግል ለአምራ ለአስትህሎ። አነ እግል ሸባብ ለአወስዮም እግል ልድገም ለለሐዜ ዲብ እትሓድ እንደ መጽአ፣ ምስል እትሓድ እንደ ትገሳ፣ ሚ እግል ልድገም ለሐዜ ህላ፣ ምስሉ ትገይስ፣ ምስሉ ኢትገይስ፣ ኮ እግል ልውዴ ቡ፣ እሱ እግል ልሕረ ቡ፣ ዐለል አቀል፣ ያኒ፣ እግል ነስእሎ እንቀድር ወእግል ንግመዮ እንቀድር። ምልክየት ፍክርየት ላኪን እግል ፈናን ሌጠ ኢኮን ለሱኣል ለገብእ፣ እግል ሻዕር፣ እግል ሙለሕን፣ እግል ኩሎም እንደ ሰአላቱ ለወድያ፣ ለአኑ ምልክየት ናይ ኩሎም ተ። ለፈናን የምክን ሽዕር ዋዲ ኢኮን ወለሕን ዋዲ ኢኮን። ናይ ሚ ተ እግሉ ትሰአሉ? ኢናዩ ኢማሉ ለሆም የምጋው ሰባ ሐግ እለ አዳም እግል ለአምረ ብታ። ፍላን ሰበት ሐላያ ናዩ ተ፣ ፍላን ምን ሀበዮ? ባያ ካን አምጽአ እግል ተአምር ብካ። ለአወስዮም። ላኪን ኩሉ ሓጀት እግል ለአምሮ ሸባብ ልምጾ ዲብ እትሓድ፣ ንሕና ሙስተዕዲን ሕና እግል ለሐዘዋ ገበይ ኦሮ ካይን እበ ለልሐዝያ ገበይ እግል ንስደዮ ሙስተዕዲን ሕና፣ እግል ነአድርስ ሙስተዕዲን ሕና፣ እግል ነሐብር፣ እግል ንወጅህ ልምጹና በስ። ሽክረን እስታዝ መሐመድ ዑስማን ለአርእስ ፋይሕ ወረሒብ ቱ፣ ክልኤ ሰለስ በርናምጅ እንደ ወዴና ማል እንከልሶ ይኮ፣ ላኪን ለምህም እንጉዖ ለናዩ ለሽከራት ለናዩ ሰበት ሀብካና እግል ሐምደካ እፈቴ። ሓይሳም ወሓይሳት መተቅብለት ቴሌቪዝዮን ኤርትርያ ምስል እስታዝ መሐመድ ዑስማን ለወዴና መቃብላት በርናምጅ ቴራብ ዲላ ታመላ፣ እስከ ብዕድ በርናምጅ ንትራከብ። ደሐን ወሰላመት።